ବୁଝିଲୁ ଯା, ଦୁନିଆରେ କାମ ଖଣ୍ଡେ ନାହିଁ, କିଛି ନାହିଁ, କେମିତି ସଂସାର ଚଳିବ, ଘର ଚଳିବ, ଭାରି ଟେନସନ। ଏ ଶୁଣୁ, ଘର ଗୋଟେ ଅଛି, ଚାଲେ କାମ ଫାମ ଟିକେ ମାଗିବା, ବାବୁ ଥିବେ ଯଦି। अबे साले। ହଁ, ହଁ, ଚାଲେ, ଚାଲେ, ଚାଲେ। ବାବୁ, ବାବୁ। ନମସ୍କାର ବାବୁ। ସାର୍, କଣ କିରେ ସକାଳୁ ସକାଳୁ ଭିକ ମାଗି ପଳେଇ ଆଇଛ? ଆଜ୍ଞା, ଭିକ ମାଗି ଆସିନୁ ଆମେ। ଆଉ କଣ ଦିହେଁ ଯାକ ଆଇଛ ମତେ ଦେଖି? ନାହିଁ ଆଜ୍ଞା, କାମ ଖଣ୍ଡେ ମାଗିବା ପାଇଁ ଆସିଛୁ ଆଉ, କୁଆଡ଼େ କାମ ଧନ୍ଦା କିଛି ମିଳୁନି। ଇଏ ବି ନୂଆ ବାହାଘର ହେଇଛି, ୟା ସ୍ତ୍ରୀ ଚଉଠି ଦିନ ସକାଳେ ପଳେଇଛି, କାମ ଧନ୍ଦା କରୁନି ବୋଲି। ଆଉ ଆଜ୍ଞା, କାମ ଖଣ୍ଡେ ଦେଲେ ତମଠେ କରିବୁ ଆଉ। ଶଳା, କାମ ଧନ୍ଦା ତ ହିନ୍ଦୀ ମୋର କିଛି ନାହିଁ, ସବୁ ତ ସରିଯାଇଛି। ଆଉ ବାରିଘରର ଗଛ କଟା ହେଇଥିଲା ଯେ କାଟି ଦିଆ ହେଇଛି, କିନ୍ତୁ ସଫା ହେଇନି। ତମେ ଦିଟାଙ୍କ ଚାଲ ଯେ ସଫା କରିଦବ, ଯାହା ପଇସା ପତ୍ର ମୁଁ ତମକୁ ଦେବି ଆଉ। ଚାଲ ଦେଖେଇଦେବି, ଚାଲ। ठीक है समरिया। ଦେଖ, ଗଛ ପଛ ସବୁ କାଟି ଦିଆ ହେଇଛି, ଟିକେ ସଫା କରିଦବ ସବୁ ଦିଅ। ଆଜ୍ଞା। ସଫା କରିଦେଲେ ମୁଁ ତମକୁ ପଇସା ପତ୍ର ଦେବି, ତମେ ଘରକୁ ଯିବ। ଆଜ୍ଞା। ठीक है समरिया। 2 hours later. ଶଳା, 2 ଘଣ୍ଟା ହେଲାଣି, କି ସଫା ହଉଛି, ମୁଁ ଯାଏ ଟିକେ ଦେଖେ। ଆଜି ଚକ ଚକ କରିବ ବାବୁ, ମନ ଖୁସି ହବନି? ହଁ ସାଙ୍ଗ, ଆଜି ସଫା କରିଦେବା। ଶଳା, ବାଡ଼ିଟା କୁଆଡ଼େ ଗଲା କି? ଶଳା, ସଫା କରିବାକୁ କହିଲି ଯେ ଏଇରା ସଫା କରୁଛ? अबे साले। ତମକୁ ଶଳା କହିଲି ଏଇ କାଠ ଫାଠ ଜରି ଫରି ଯେତେ ପଡ଼ିଛି ଏ ସବୁ ନେଇକିରି ସଫା କରି ପକେଇଦବ। ତମେ ଶଳା ଏଇଟା ଆଣିକି ସର୍ଫ ପାଣି କରିକି ସଫା କରୁଛ? ଶଳା, ତମକୁ ହେଇଥାଏ କାମ ମିଳୁନି ଶଳା। अभी मैं गाली नहीं दे सकता।